ສະຫວັດດີຄັບເພື່ອນໆ ສະຫວັດດີຄັບຜົມ. ມາໃຫ້ເບິ່ງເນາະເພື່ອນ ມາໃຫ້ເບິ່ງເຂົ້ານີ້ ເຂົ້າທີ່ບ່າວລາວມາກ່ຽວເນາະ ມາຕັດເອົາແຕ່ຮວງມັນເມືອໃຫ້ໄກ່ເພື່ອນໆ. ນີ້ ເຂົ້າເຫຼືອທີ່ມັນຕາຍເນາະ ນີ້ເພື່ອນເນາະ ມັນເຮົາກະສຸກເນາະເພື່ອນ ແຕ່ນາບ່າວລາວແລ້ວໝົດແຫຼະເດ້. ນີ້ ອັນນີ້ເຫຼືອຕາຍເນາະເພື່ອນເນາະ. ນີ້ພື້ນທີ່ ມາຕັດເອົາແຕ່ຮວງມັນເນາະ ຕັດເອົາແຕ່ຮວງເຂົ້າເມືອໃຫ້ໄກ່ເພື່ອນ ມາຫວ່ານໃຫ້ໄກ່ເນາະ ເພາະວ່າບ່າວລາວລ້ຽງໄກ່ຕີພ້ອມເນາະ ບ່າວລາວລ້ຽງໄກ່ຕີໄກ່ຊົນພ້ອມເນາະເພື່ອນເນາະ ຄືກັບທີ່ເຫັນໃນຄລິບເນາະເພື່ອນ. ແລ້ວໝົດແລ້ວນາກໍໄດ້ ປີນີ້ຂາດທຶນໜັກເລີຍເພື່ອນເນາະ. ປົກກະຕິໄດ້ເຂົ້າປະມານ 50-70 ສອບເນາະ 70 ກະສອບ ປີນີ້ໄດ້ແຕ່ 20 ກະສອບເນາະເພື່ອນເນາະ ເພາະວ່າເຂົ້າມັນຂາດນ້ຳ ມັນບໍ່ມີນ້ຳ ມັນແລ້ງໜັກເນາະເພື່ອນ. ນີ້ ມາຕັດເອົາເຂົ້າ ນີ້ ໂອເຄເນາະເພື່ອນ. ນີ້ ແລ້ວໝົດແລ້ວພື້ນທີ່ນາເນາະເພື່ອນເນາະ ພື້ນທີ່ນາກໍຍັງຫຼາຍ ແຕ່ວ່າບໍ່ທັນໄດ້ບຸກເບີກໃໝ່ເນາະ ແຖວປ່າພຸ້ນ ພຸ້ນ ປ່າຂ້າງບົນຂ້າງເທິງພຸ້ນແມ່ນໝົດເນາະເພື່ອນ ປ່າເທິງພຸ້ນແມ່ນໝົດເນາະ ພື້ນທີ່ຍັງຫຼາຍເພື່ອນ ບໍ່ທັນມີທຶນມາເບີກ ມາດຸດ ມາຂະຫຍາຍເນາະ. ດຽວຫາທຶນຫາເງິນກ່ອນເນາະເພື່ອນ. ໂອເຄຄັບຜົມ ຄລິບນີ້ກໍຈົບໄວ້ພຽງເທົ່ານີ້ ໄວ້ເຈີກັນຄລິບໜ້າຄັບຜົມ ກໍສະຫວັດດີຄັບ.